ନମସ୍କାର ବନ୍ଧୁଗଣ, ମୁଁ ଆପଣମାନଙ୍କୁ ମନ୍ତ୍ରଶକ୍ତି ଓଡ଼ିଆ ଚ୍ୟାନେଲରେ ସ୍ୱାଗତ ଜଣାଉଛି। ପ୍ରିୟ ବନ୍ଧୁଗଣ, ମୁଁ ଜାଣିଛି ଆପଣମାନଙ୍କର ସମସ୍ୟା ବଢ଼ି ବଢ଼ି ଯାଉଛି। ଘରକୁ ଟଙ୍କା ପଇସା ଆସିପାରୁନାହିଁ କିମ୍ବା ଆସି ଖର୍ଚ୍ଚ ହୋଇଯାଉଅଛି। କରଜ ଭାର ବଢ଼ି ବଢ଼ି ଯାଉଛି, ଶୁଝିବା ପାଇଁ ପାଖରେ ଟଙ୍କାଟିଏ ବୋଲି ନାହିଁ। ଆପଣ ଅତ୍ୟନ୍ତ ଚିନ୍ତାରେ ଅଛନ୍ତି। ତେଣୁ ଅଧିକ ଚିନ୍ତା ନ କରି ମହାଦେବଙ୍କର ଏହି ଶକ୍ତିଶାଳୀ ମନ୍ତ୍ରଟିକୁ ସଚ୍ଚା ହୃଦୟରେ, ପୂର୍ଣ୍ଣ ବିଶ୍ୱାସରେ, ସମ୍ପୂର୍ଣ୍ଣ ଭାବରେ ଶ୍ରବଣ କରନ୍ତୁ। ଦେଖିବେ, ଏହି ମନ୍ତ୍ରର ପ୍ରଭାବରେ ଧୀରେ ଧୀରେ ଧନ ଓ ଟଙ୍କା ପଇସାର ଆଗମନର ବାଧା ଦେଉଥିବା ସମସ୍ତ ନକାରାତ୍ମକ ଶକ୍ତି ଦୂର ହୋଇଯିବ ଓ ଟଙ୍କା ପଇସାରେ ଆପଣଙ୍କର ଭଣ୍ଡାର ଭର୍ତ୍ତି ହୋଇଯିବ, ଯାହାଦ୍ୱାରା ଆପଣ ଅତି ସହଜରେ ଋଣ ଭାର ଶୁଝିପାରିବେ। ତେବେ ଏହି ମନ୍ତ୍ରଟିର ସମ୍ପୂର୍ଣ୍ଣ ଶୁଭ ଫଳ ପାଇବା ପାଇଁ ମନ୍ତ୍ରଟିକୁ ପ୍ରତ୍ୟେକ ଦିନ ଶ୍ରବଣ କରନ୍ତୁ। ତେବେ ଆସନ୍ତୁ ଏହି ମନ୍ତ୍ରଟି ବିଷୟରେ ଜାଣିବା। ମନ୍ତ୍ରଟି ହେଉଛି ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ। ଓଁ ନମ ଶିବାୟ ମହାରୁଦ୍ରାୟ ଗୌରୀ ଶଙ୍କରାୟ ଧନଂପ୍ରଦାୟ ଚ ନମୋସ୍ତୁତେ।